10 ອົງປະກອບການອອກແບບ. ໜຶ່ງ ເສັ້ນໃນການອອກແບບ. ເສັ້ນໃຊ້ໃນການແບ່ງພື້ນທີ່ ຫຼື ສ້າງສ່ວນປະກອບຕ່າງໆຂຶ້ນມາ. ເສັ້ນແຕ່ລະຊະນິດກໍບົ່ງບອກເຖິງອາລົມງານທີ່ຕ່າງກັນໄດ້. ສອງ ສີ. ສີຄືສິ່ງທີ່ກຳນົດໂມເດນໂທນ ແລະ ສ້າງຄວາມແຕກຕ່າງໃຫ້ກັບງານເຮົາ, ຊຶ່ງມັນຈະຢູ່ໃນເສັ້ນ, ຮູບຊົງ, ພື້ນຜິວ, ພື້ນ ແລະ ຕົວໜັງສື. ຮູບຮ່າງຕ່າງໆເປັນລັກສະນະສາມມິຕິ, ມີຄວາມກວ້າງ, ຍາວ ແລະ ເລິກ, ທຳໃຫ້ງານດູມີມິຕິ. ພື້ນທີ່ໃນງານຄືບໍລິເວນເວັ້ນໄວ້, ຊ່ວຍທຳໃຫ້ງານໄມ່ດູອຶດອັດ ແລະ ຈັດອົງປະກອບໄດ້ສົມດຸນ. ພື້ນຜິວ. ພື້ນຜິວສາມາດສ້າງລັກສະນະສາມມິຕິໃຫ້ກັບງານ ແລະ ສ້າງສັນໃຫ້ງານອອກມາສົມຈິງໄດ້. ຕົວອັກສອນ. ການສະໄຕເລືອກຂອງຕົວອັກສອນມີຄວາມສຳຄັນ ເພາະມັນກໍເປັນເທັກນິກທີ່ຄອຍບອກອາລົມງານອອກມາ. ຂະໜາດຕ່າງໆ. ເລ່ນກັບຂະໜາດຂອງຮູບຊົງ ຫຼື ແມ້ແຕ່ຕົວອັກສອນຈະຊ່ວຍເພີ່ມຄວາມໜ້າສົນໃຈໃຫ້ກັບງານໄດ້. ອົງປະກອບຫຼັກ ແລະ ລອງ. ສ້າງອົງປະກອບຫຼັກທີ່ເປັນຈຸດເດັ່ນຂອງງານ. ສົມດຸນ ເປັນການຈັດວາງອົງປະກອບໃຫ້ລົງຕົວ, ທຳໃຫ້ງານອອກມາສະບາຍຕາ ແລະ ໜ້າສົນໃຈ. ຕ້ອງສອດຄ່ອງກັນ. ລາຍລະອຽດ ແລະ ອົງປະກອບໃນງານຄວນມີຄວາມສອດຄ່ອງໄປກັນໄດ້, ໄມ່ຂັດກັນ, ຈະທຳໃຫ້ງານອອກມາສະຫງົບ ແລະ ສົມບູນ.